ຂໍໂອກາດຄະນະສົງ ພິກສຸສາມະເນນ ຂໍຈະເລີນພອນຍາດໂຍມສາທຸຊົນຄົນດີທັງຫຼາຍນະ. ຊ່ວງຕໍ່ຈາກນີ້ໄປນະ ຂໍໃຫ້ທ່ານທັງຫຼາຍນັ່ງຟັງດ້ວຍອາການສະຫງົບ ໄມ່ຕ້ອງພະນົມມືກໍໄດ້ນະ. ປັບອິລິຍາບົດນັ່ງສະບາຍໆ ຈັກ 3 ຊົ່ວໂມງ ຕາຍກູຕາຍຕິ. ອາຈານພະຄູເພິ່ນມອບໃຫ້ແລ້ວເດ້ ເອົາແບບສະບາຍ ກໍຊິ 3 ຊົ່ວໂມງແລ້ວຕົວະບັດນະ. ຄັນງຽບກໍບໍ່ດົນດອກ ຄັນໂສກັນກໍ 3 ຊົ່ວໂມງແລ້ວນະ. ທຳໃຈສະບາຍ ມື້ນີ້ບຸນກະຖິນສາມັກຄີ ບ້ານພີ່ເມືອງນ້ອງ ໜອງສະໜົມເຮົາ ເຈົ້າອາວາດ ອຸດແປ້ ອາຈານປະສິດ ເກືອບບໍ່ໄດ້ເນາະ ຫາຍໃຈສັ້ນໃຈຍາວ ຫຼວງພໍ່ກໍໄດ້ວ່າຊັ້ນ. ຜູ້ອຸປະໂລກ ເພິ່ນລືມຊື່ ຈັ່ງໃດກໍໝູ່ໄດ້ອວຍລະເນາະ. ບໍ່ໄປໃສດອກ ແມ່ນລືມຊື່ ບໍ່ມີຊື່ກໍໄດ້ຄືເກົ່າ ໂດຍພຶດຕິໄນນະ ເພາະວ່າບໍ່ມີໃຜເດ້ນະ. ສ້າງມານີ້ກໍມີນັ້ນມີນີ້ ຮ່ວມດ້ວຍຊ່ວຍກັນນັ້ນລະ. ທ່ານອາຈານແປ້ ທ່ານປະສິດນີ້ເປັນ ຖືວ່າເຈົ້າອາວາດ ຫຼືຊິເຈົ້າອາລະວາດຢູ່ບໍ່? ເຈົ້າອາວາດເນາະ. ທີ່ຈິງທຸກຄົນນະເປັນເຈົ້າອາວາດນະ ອາວາດແປວ່າທີ່ຢູ່ນະ. ຄັນມາຢູ່ນີ້ກໍເປັນເຈົ້າ ຄືເປັນໃຫຍ່. ມື້ນີ້ຫຼວງພໍ່ກໍເປັນເຈົ້າອາວາດ ກໍເລີຍເປັນໃຫຍ່ກວ່າໝູ່ເດ້ນະ. ຢູ່ໃນນີ້ ອາວາດ ມີພິກສຸສົງມາລວມນຳກັນຫຼາຍ ປານຊິພະເນນເຕັມທີ່ຫຼາຍ ບໍ່ຫຼາຍປານນີ້ ເພາະວ່າເປັນວັນພະນະ ວັນທຳມະສະວະນະ ປົກກະຕິກໍຢູ່ວັດ. ອາຈານພະຄູ ປູ່ ຫຼວງພໍ່ເສີຍເພິ່ນກໍມາ ເພິ່ນເສີຍ ເຮົາກໍເສີຍຄືເພິ່ນນະ ຊິຮ້ອນຊິໜາວຊິຫິວຊິບໍ່ຫິວກໍເສີຍນະ. ຈະສົມບັດ ໄດ້ສົມບັດພັດສະຖານມາ ມາຕ້ອນມາຝາກເຕັມອຶ່ງຕຶງແມ່ນຂອງເພິ່ນລະ. ຊິເວລີ ໄຫຼໄປຫັ້ນໄປນີ້ຊ່ອຍກັນ ໄປຮອດວັດປ່າພຸດທະທຳ ເກີດຊາດໃດພົບໃດບໍ່ຂາດບາດດອກເວີ້ນ ລາງພໍ່ຈັ່ງຂາດເນາະ ມີແຕ່ເກີນບາດກັບຂາດບາດຢູ່ຫັ້ນ. ບໍລິຂານມາຮ່ວມດ້ວຍຊ່ວຍກັນ ແປ້ເປັນສາຍທຳນັ້ນລະ ຖິ້ມກັນບໍ່ໄດ້ດອກ ເບິດທຸກຮູບລະຢູ່ນີ້. ຄັນໄປກໍແມ່ນເຫັນໜ້າກັນໂລດ ນອກຈາກບໍ່ໄປເນາະ ນະ ມີຫຼາຍງານ ຄັນບໍ່ຍາກກໍໄປພໍ້ກັນ ເດືອນໜຶ່ງ. ມື້ນີ້ ອຍ ມາຊ່ອຍກັນ ປົກກະຕິກໍມີຫຍັງກໍເອີ້ນຮ່ວມດ້ວຍຊ່ວຍກັນ ເຮັດນັ້ນເຮັດນີ້ນະ. ເຈດີກໍແລ້ວລະ ສາລາກໍແລ້ວ ໂຮງຄົວກໍແລ້ວ ເປັນໜີ້ບໍ່ຫຼາຍດອກເພິ່ນວ່າ ບໍ່ຫຼາຍປານຫຼວງພໍ່ດອກ ຫຼວງພໍ່ 3 ແສນ ເພິ່ນຊິບໍ່ເຖິງແສນດອກເນາະ ຄິດວ່ານະ. ແຕ່ລະປີ ມາເຫັນກະໜ້າຊື່ນໃຈລະ ຍາດໂຍມກໍໄດ້ ແມ່ນສະຫຼະຈະຕຸປັດໄຈໄປໜ້ອຍມາກ ບໍ່ເປັນປະມານ ກໍໄດ້ບຸນນຳກັນ. ແຕ່ວ່າສະຖານທີ່ກໍຈະເລີນໄປຕາມລຳດັບ ໂດຍສະເພາະເສນາສະນະ ທີ່ນັ່ງທີ່ນອນ ເຮົາກໍເຫັນວ່າເພິ່ນໄດ້ຈະຕຸປັດໄຈມາ ກໍບໍ່ໄດ້ເອົາໄປຖິ້ມໄປເຫ່ຍໄປເສຍໃຫ້ຜູ້ໃດ ສີກາກອບເອົາມາ ບໍ່ມີສິດມາເອົານຳເພິ່ນໄດ້ດອກ ເຮົາປະສິດນະ ເບິດສິດແລ້ວເນາະ ສີກາກອບຈຽບເພິ່ນລະ ໄປຫາພະເທບເພິ່ນລະນະ. ອັນນີ້ເຮົາຂະໜາດບໍ່ມີ ມັນກໍໄປຢືມມາ ເຊັນໄວ້ກ່ອນວ່າຊັ້ນ ຫຼວງພໍ່ນີ້ລະບອກ ຄັນບໍ່ຄັນມີກໍເຊັນເປັນພາເຊັນນະ ຈັກໜ່ອຍກໍເປັນໄທດອກ ທອດກະຖິນແລ້ວນະ ເປັນທາດນະ ທາດພະພຸດພະທຳພະສົງແລ້ວກະບໍ່ເປັນທາດກິເລດກໍພໍເນາະ. ຊີວິດເນື່ອງດ້ວຍຜູ້ອື່ນນັ້ນລະ ຊິຕື່ນຫຼືຊິຫຼັບ ຊິນັ່ງຊິນອນ ຖອນຫາຍໃຈກໍເຮັດຫຍັງນໍໃຫ້ຊຸມຊົນ ເຮັດຫຍັງນໍປະໂຫຍດເພື່ອມະຫາຊົນຢູ່ນີ້ລະ. ພະນີ້ກໍໄດ້ ບໍ່ມີຄວາມເຫັນແກ່ຕົວນະ ເຫັນຕົວແກ່ດີກວ່າເຫັນແກ່ຕົວ ມີແຕ່ເຫັນປະໂຫຍດແກ່ຜູ້ອື່ນ. ມານັ່ງຢູ່ນຳກັນ ພະແປວ່າຜູ້ປະເສີດເດ້ ຄັນມີຄວາມຂີ້ໜຽວ ຂີ້ຖີ່ ເຫັນແກ່ຕົວຈັ່ງຊີ້ ກໍເປັນພະບໍ່ໄດ້ແຫຼະ. ຕ້ອງໃຈໃຫຍ່ ໃຈກວ້າງ ມອງໄກ ໃຈກວ້າງ ໄປສູງພຸ້ນລະ ພະນິບພານພຸ້ນລະ ສູງບໍ່ສູງກໍໄດ້ ສະຫຼະຈະຕຸປັດໄຈ ຜູ້ບໍ່ມີກໍກຳລັງກາຍ ກຳລັງໃຈ ກຳລັງປັນຍາ ຊ່ອຍກັນ. ມື້ນີ້ຄືກັນ ເປັນກອງບຸນບັກໃຫຍ່ ມື້ຄືນກໍສະຫຼອງເບິດຄືນບໍ່ ມື້ຄືນ ແນ່ ຫຼວງພໍ່ບໍ່ມາສ່ອງເບິ່ງ ໄດ້ຍິນສຽງ ທັງສຽງໂກນ ທັງສຽງເທດ ລູກກໍເທດໄປນຳການຫຼັບ ບໍ່ໄດ້ເທດກາງຄືນ ກໍຕື່ນຂຶ້ນມາຕໍ່ກໍມີ. ນັ້ນ ເວລາມ່ວນກຸບຢູ່ ເສຍຢ່າງດຽວເສົາຫຼາຍກວ່າແມ່ອອກຄືນນີ້ ບໍ່ວ່າຍາມໃດວ່າຊັ້ນ ຢາກໃຫ້ຕໍ່ໄປ ຢາກໃຫ້ແມ່ອອກຫຼາຍກວ່າເສົາ ຄັນຟັງເທດ ເປັນຈັ່ງໃດ ບໍ່ມ່ວນຄືຟັງໝໍລຳເນາະ ແຕ່ວ່າມັນແມ່ນ ມັນບໍ່ມ່ວນກໍໄດ້ ຢ່າຟ້າວຫຼຽວນຳ ລົດໄອສະຄຣີມກໍມາຫຼຽວໄປພຸ້ນເບິດເນາະ ຫຼຽວມາທາງພີ້ຊະກັນ ຫຼຽວຈັ່ງໃດກໍໄດ້ກິນແລ້ວເນາະ ແມ່ນຫຼວງພໍ່ລະພາຫຼຽວຕິ ບໍ່ຫຼຽວຈັ່ງໃດມັນແນວກິນ ມັນກໍໄປພຸ້ນກ່ອນແລ້ວເນາະ ຕາມັນສັ່ງຫາກິນໄວ້ເດ້ ລີ້ຢູ່ບ່ອນໃດກໍເຫັນເນາະ ຄັນວ່າໄອສະຄຣີມກັບບັກພ້າວລະຫຼຽວນຳໂລດເນາະ ເອົາຫຼຽວມາພີ້. ມື້ນີ້ບຸນຄົບ 10 ຂໍ້ບໍ່ມື້ນີ້? ບຸນກິລິຍາວັດຖຸ 10 ໃຫ້ທານ ຮັກສາສິນກໍມັນຊິມີແລ້ວເນາະ ບໍ່ຕື່ມທຸກ ບໍ່ຕື່ມທຸກປານໃດແລ້ວເນາະ ບໍ່ມີກອງສັ້ນກອງຍາວ ເຮັດຢູ່ໃນບ້ານ ວ່າຈັກຊິງົວຕາຍຈັກໂຕແລ້ວ ໝູຕາຍຈັກໂຕແລ້ວ ເຫຼົ້າຈັກເທ ບໍ່ຕື່ມທຸກ ຕື່ມທຸກຢູ່ປານນີ້ ແຫ່ບໍ່ທັນໄດ້ຮອດດອກ. ນີ້ຈັດຢູ່ວັດກໍເລີຍເປັນບຸນອາບນ້ຳສະອາດເນາະມື້ນີ້ ບຸນເພິ່ນແບ່ງໄວ້ສາມຢ່າງ ຫຼວງປູ່ພຸດທະທາດເພິ່ນ ຄຳວ່າແບ່ງນີ້ຄືໃຫ້ເຫັນວ່າມັນເປັນຈັ່ງໃດນະ ບາງໝ່ອງກະຖິນບູດ ກະຖິນເນົ່າ ກະຖິນເສົ້າໝອງ ກະຖິນຜ່ອງໃສ ເປັນຈັ່ງໃດ ບຸນກໍຄືກັນ ບຸນແບບອາບນ້ຳຂີ້ຕົມກໍມີ ອາບນ້ຳຫອມກໍມີ ອາບນ້ຳສະອາດກໍມີ ແລະໝູ່ເຮົານີ້ອາບນ້ຳສະອາດຢູ່ດອກເນາະ ບໍ່ມີຜູ້ໃດເຊ ບໍ່ມີຜູ້ໃດເມົາ ບໍ່ຕີກັນ ບໍ່ຂ້າກັນ ນັ່ງປິດຕາງ່ວງນອນຕະຫຼອດ ແມ່ນມີໜ້ອຍກໍດີກວ່າບໍ່ມີນະ ນັ້ນລະຄືບຸນອາບນ້ຳສະອາດນະ ນັ່ງຟັງທຳ ໃຫ້ທານ ສະມາທານສິນ ພາວະນາພຸດໂທ ພຸດໂທໄປ ນັ້ນລະ ນີ້ຄືບຸນອາບນ້ຳສະອາດ ແຕ່ຕື່ນຂຶ້ນມາຈິດຜ່ອງໃສບໍ່ ໄດ້ຍິນເທດ ໄດ້ຍິນສຽງທຳແລ້ວນະ ຄັນອາບນ້ຳຂີ້ຕົມແລ້ວກໍ ຫ້ວຍ ບໍ່ທັນໄດ້ແລ້ວແລ້ວ ປານບາງບ່ອນໄດ້ພາກັນເຂົ້າໂຮງພະຍາບານ ບໍ່ທັນອອກມາ ເປັນຫຍັງຕິ ຕີກັນວ່າເຖາະ ເຫຼືອເຈົ້າພາບຜູ້ດຽວ ຫຼວງພໍ່ບວດປີ ປະມານ 4-5 ປີ 6 ປີນີ້ລະ ພໍ່ວ່ານະ ກາງຄືນແລ້ວກໍ ໂອ້ ທັງດົນຕີ ທັງໝໍລຳ ຕີກັນພ້ອມ ສົມຊື່ເນາະ ຢຽບຕີນກັນ ປາກ້ວຍໝົດເບິດ ເຫຼົ້າເບິດຫຼາຍເທ ໝູ ໄກ່ ງົວ ເບິດຫຼາຍໂຕ ສຸດທ້າຍກະຕອນມາທອດ ເຫຼືອແຕ່ແມ່ປິ່ນໜ້າປິ່ນຫຼັງ ດຽວນີ້ເພິ່ນຕາຍແລ້ວລະ ພໍ່ໄປໃສລະ ລູກໄປໃສເບິດ ເຂົ້າໂຮງບານນະ ເປັນຫຍັງ ເຂົາຕີ ກິນບໍ່ອີ່ມບໍ ຈັກມັນເມົາ ຕີເຈົ້າພາບນະ ໄປໂຮງບານ ເຫຼືອແຕ່ແມ່ນະ ບຸນແບບທີ່ເອີ້ນວ່າຈັ່ງໃດ ບຸນກະຖິນເດ້ນະ ເພິ່ນວ່າບຸນມະຫາກະຖິນພ້ອມ ຢ້ານບໍ່ໃຫຍ່ເລີຍ ຕື່ມມະຫາກະຖິນໃສ່ ຊ່າງບໍ່ວ່າອະພິມະຫາກະຖິນຊະເນາະ ວ່າຊັ້ນນະ ແຕ່ສຸດທ້າຍກໍເຫຼືອແຕ່ແມ່ມາທອດ ເຫຼືອກໍບໍ່ຫຼາຍດອກ ເພາະໄປນຳໝໍລຳເບິດ ເງິນກໍໄດ້ ໝໍລຳອາຍະ ເຂົ້າວັດອໍເຍາະ ຄືວ່ານະ ບໍ່ກີ່ບາດນະ ບໍ່ເຖິງໝື່ນຈ້ອຍມັ້ງ ໄປນຳສິ່ງສ່ວນເກີນ ສິ່ງບໍ່ດີຫຼາຍກວ່ານັ້ນນະ ນັ້ນກໍເອີ້ນວ່າກະຖິນ ແຕ່ວ່າເປັນກະຖິນບູດ ກະຖິນເນົ່າ ກະຖິນເສົ້າໝອງ ບໍ່ແມ່ນກະຖິນຜ່ອງໃສນະ. ປານນີ້ກໍຊິໄດ້ຮັບຫຼືຍັງບຸນີ້ ແຕ່ວ່າກະເປັນເລື່ອງຂອງຜູ້ບໍ່ຮູ້ເນາະ ເປັນອຸທາຫອນສອນໃຈໃຫ້ທັງພະທັງໂຍມນະ ປ່ຽງເງິນປ່ຽງທອງ ຕຳນ້ຳພິກລະລາຍແມ່ນ້ຳກໍໄດ້ ຊົ່ວຊິເຮັດບຸນກະຖິນໄດ້ນະ ໂອ້ ຕ້ອງຕຽມຫຼາຍປີ ບາງຄົນຂາຍຮອດນາເພິ່ນຕ້ອງບໍ່ພໍ ຄັນຄູ່ມື້ນີ້ບໍ່ຕ່ຳກວ່າ 500,000 ເດ້ ຈັ່ງເຮັດກະຖິນໄດ້ ຄັນເຫຼືອເຂົ້າວັດເບິດກໍເປັນບຸນຢູ່ດອກ ນີ້ວ່ານັ້ນ ວ້າຍ ບໍ່ພໍ 50,000 ກໍມີ ອັນນີ້ເຮົາໄດ້ເທົ່າໃດກໍເຂົ້າວັດເບິດ ທຳນຸບຳລຸງສ້າງສາສະນະສະຖານ ພະສົງອົງສາມະເນນນັກບວດກໍຢູ່ຂັ້ນພື້ນຖານປັດໄຈສີ່ ມື້ນີ້ມີຜ້າມີແລ້ວ ອາຫານເຄື່ອງນຸ່ງຫົ່ມ ທີ່ຢູ່ອາໄສ ຢາຮັກສາໂລກນັ້ນນະ ນີ້ເຮົາຊິເຫັນວ່າກະຖິນມື້ນີ້ເປັນກະຖິນຜ່ອງໃສ ກະຖິນອາບນ້ຳສະອາດ ບໍ່ແມ່ນກະຖິນບູດກະຖິນເນົ່າຄືເວົ້າໄປ ອາບນ້ຳຂີ້ຕົມນະ. ບາງຄົນຢາກສະອາດຢູ່ ແຕ່ບໍ່ຮູ້ວ່າມັນເຮັດຈັ່ງໃດສະອາດ ໄປຄວ້າເອົາສິ່ງເຫຼວໄຫຼ ຄືເວົ້າຟັງນັ້ນ ເຮັດກັນໃຫຍ່ ໜ້າໃຫຍ່ຢູ່ ເທົ່າກັນ ໜີ້ກັນໃຫຍ່ຄືກັນນະ ພໍຢືມມາເຮັດບຸນກະຖິນ ຈ້າງໝໍລຳ ເຫຼົ້າຊື້ເບຍມາຕ້ອນຮັບ ກອງສັ້ນກອງຍາວ ຍິ່ງເຮັດກໍຍິ່ງເສົ້າ ຍິ່ງໝອງ ຍິ່ງເປັນໜີ້ ອາດຊິມີໜ້າຢູ່ກໍບໍ່ຫຼາຍມື້ດອກນະ ຢ່າຢາກໄດ້ເທົ່າໜ້າເນາະ ໜ້າດຽວກໍຂີ້ຄ້ານລ້າງຢູ່. ເອົາຄວາມບຸນເອົາໜ້າ ພາວະນາເອົາຊື່ນະ ແຮ່ງອາບແຮ່ງເໝັນ ຄັນອາບນ້ຳແບບນີ້ຂີ້ຕົມ ອາບນ້ຳຂີ້ຕົມ ຢາກຜ່ອງໃສ ພັດໄປອາບນ້ຳຂີ້ຕົມນະ ມັນກະນີ້ແຫຼະນະ ແຕ່ມື້ນີ້ກະມີດອກນ້ຳຂີ້ຕົມ ຫຼວງພໍ່ກໍບໍ່ອາບດອກມື້ນີ້ ນ້ຳບາດານໃໝ່ວ່າຊັ້ນ ສີຂຸ່ນ ຕໍ່ໄປກໍໃສດອກເນາະ ນະ ນ້ຳພາຍນອກ ແຕ່ນ້ຳພາຍໃນກໍເຮັດໃຈໃສໆ ນັ້ນລະ ໃຈໃສເປັນບຸນ ໃຈຂຸ່ນເປັນບາບນະ ຢາກອາບນ້ຳໃຫ້ມັນຜ່ອງໃສກໍອາບນ້ຳສະອາດບາດນີ້ ຄືມື້ນີ້ລະ ຢ່າໄປອາບນ້ຳຂີ້ຕົມ ແຮ່ງອາບແຮ່ງເໝັນ ອາບນ້ຳຫອມນີ້ກະຫອມຢູ່ ມັນເປັນໜຽວ ບາງຄົນກະຢາກຜ່ອງໃສ ຢາກສະອາດສະອ້ານຢູ່ ພັດເອົານ້ຳຫອມມາໃຫ້ກູອາບແດ່ສູ ພັດວ່າ ຕັກນ້ຳໃສ່ຕຸ່ມ ເທນ້ຳຫອມປຸງເຂົ້າໄປ ຫອມຢູ່ວ່າຫັ້ນ ໜຽວ. ທຳບຸນຄືກັນ ທຳບຸນຢາກໄດ້ບຸນ ແຕ່ບໍ່ລະ ອັນທີແລກນັ້ນບໍ່ລະບາບ ທຳບາບແລກບຸນຂາດທຶນເລື້ອຍໄປ. ອັນທີສອງ ອາບນ້ຳຫອມນີ້ ພັດຢາກໄດ້ໜ້າ ໄດ້ຊື່ໄດ້ສຽງ ແມ່ນແທ້ ຍຸກຄູ່ມື້ນີ້ເນາະ ຍຸກໂລກ ຍຸກຟ້າບໍ່ກັ້ນ ຍຸກໂຊຊຽວນະ ສະແກມເມີ ແຜ່ໄປທຸກສາລະທິດ ດີກໍຮູ້ກັນທົ່ວ ຊົ່ວກໍຮູ້ກັນເຖິງ ລະວ່າ ຍຸກຈັບໂທລະສັບຂຶ້ນມາ ໂລກທັງໃບຢູ່ໃນມືເຮົາ ໂທໄປບອກຜູ້ນັ້ນມາເຮັດບຸນກະຖິນເດີ ເພິ່ນວ່າ ຊວນຜູ້ນັ້ນຜູ້ນີ້ ລົງເປັນເດືອນ ຂ້າພະເຈົ້າຊື່ນາງນັ້ນນາງນີ້ ໂຄສະນາໄປ ຄູ່ມື້ນີ້ ບາງເທື່ອກໍເອີ້ນກັນມາທຳບຸນກະຖິນ ກໍເປັນໜ້າທີ່ຂອງໂຍມ ກໍຖືກຢູ່ ແຕ່ວ່າຄັນພະໄປເອີ້ນໂຍມມາເຮັດມາທອດໃຫ້ເຈົ້າຂອງກໍບໍ່ຖືກປານໃດແລ້ວເນາະ. ໃຫ້ມາດ້ວຍສັດທາຊະ ບາງຄົນມາດ້ວຍຄວາມຈຳໃຈ ມາດ້ວຍຄວາມເກງໃຈ ບໍ່ໄດ້ມາດ້ວຍຄວາມເຕັມໃຈກໍມີນະ. ໂອ້ ມາອີກແລ້ວເນາະ ເພິ່ນວ່າ ມາອີກແລ້ວເນາະ ຊ່ອງຂາວນີ້ ຢ້ານຊ່ວງນີ້ ລະດູບຸນກະຖິນນີ້ ຈົນລາງຄົນວ່າ ໂອ້ ມາອີກເນາະ ຈົນໄດ້ແຂນ ບໍ່ແຂນພະກໍມີ ລາງຄົນແຂນໄມ້ກາງເຂນ ຂະໜາດນັບຖືພະພຸດທະສາສະໜານີ້ນະ ພຸດຕາມສະມະໂນຄົວເຈົ້າຕົວສັດທາ ວ່າແຕ່ປາກບັນພະບຸລຸດພາຖື ຖືພຸດຢູ່ສະມະໂນຄົວກໍໄດ້ ແຕ່ວ່າແຂນໄມ້ກາງເຂນ ແມ່ກໍເລີຍຖາມ ແຂນໄມ້ກາງເຂນເຮັດຫຍັງ ວ່າຖາມລູກ ໂອ້ຍ ຂ້ອຍແຂນເດືອນດຽວໜຶ່ງດອກວ່າ ເດືອນໃດ ເດືອນນີ້ຄືອອກພັນສາມາຈົນເບິດໜ້າກະຖິນ ແຂນເຮັດຫຍັງ ໂອ້ຍ ຂ້ອຍແຂນກໍກັນຊອງຂາວໄດ້ເດ້ ເພິ່ນວ່າ ຊອງກະຖິນ ກັນໄດ້ຈັ່ງໃດ ວ່າຊັ້ນ ເຂົາຊິເອົາຊອງກະຖິນມາໃຫ້ ຂ້ອຍເອົາໄມ້ກາງເຂນຢູ່ຄອເບິ່ງ ເຂົາວ່າສາສະໜາຄຣິດ ເຂົາເລີຍບໍ່ກ້າເອົາຊອງໃຫ້ ເພິ່ນວ່າ ບໍ່ແມ່ນກັນຜີກັນສາງ ກັນຊອງຂາວ ໄມ້ກາງເຂນນີ້ກໍໄດ້ ເດືອນດຽວໜຶ່ງດອກ ຂໍຮ້ອງກັບແມ່ ອົດເອົາມື້ນີ້ ເດືອນນີ້ລະ ພາສີນອກລະບົບອາດຊິຫຼາຍຈັກໜ່ອຍ ດຽວກໍວັດນີ້ ດຽວກໍວັດນັ້ນ ແຕ່ວ່າກໍຢ່າໄປຈົ່ມ ທຳຕາມກຳລັງຊັບນະ ບໍ່ແມ່ນກຳລັງສັດທາເດ້ ສັດທາເຮົາໃຫຍ່ກວ່າສາລາພຸ້ນລະ ໃຫຍ່ກວ່າຟ້າກວ່າດິນພຸ້ນລະ ສັດທາລົ້ນເຫຼືອ ແຕ່ວ່າຊັບມັນບໍ່ມີ ເງິນຢູ່ກະເປົາມັນບໍ່ຫຼາຍ ກະເປົາແບນ ແບນຖິ້ງຄືວ່ານັ້ນ ແຕ່ຂະໜາດຫຼວງພໍ່ກໍຈົກຈົນງ່າມຂາດໄປໃບໜຶ່ງລະ ໃຫ້ອາຈານມີນາຕາບໃຫ້ຢູ່ ໄປສວດມາໄດ້ ລາງເທື່ອກໍໄດ້ 200 ທານສາມພຸ້ນແຫຼະ ເພາະວ່າຈົ່ງໄວ້ຕັ້ງແຕ່ກ່ອນເຂົ້າພັນສານະ ໄດ້ມາຈາກອາຈານສົມບັດ 3000 ໄປທານເພິ່ນຄຳນ້ອຍ 5000 ມັນຊິຍ່າມບໍ່ຂາດຈັ່ງໃດເນາະ. ໄດ້ນັ້ນໄດ້ນີ້ມາກະລວມໄວ້ໄປຕ່າງປະເທດ ເບິ່ງປະເທດລາວເບິດ 3 ລ້ານ ເຫຼືອແຕ່ຫົວລ້ານບາດກັບມາ 3 ລ້ານເງິນໄທກໍປະມານ 3000 ກວ່າບາດນີ້ລະ ແຕ່ວ່າ 3 ລ້ານກີບນະນະ ໄປເປັນເສດຖີເດ້ ທານເປັນລ້ານເນາະ ເດັກນ້ອຍຍຳໆໆຄືກັນກັບຕອບໂກ ມ່ວນກຸບຄືກັນ. ອ້າວ ມາຄິດໄດ້ບາດເດີຍາດໂຍມ ຄັນບໍ່ມີເງິນນີ້ ເຮົາບຸນຂໍ້ໜຶ່ງໃນກິລິຍາວັດຖຸ 10 ນີ້ ປັດຕານຸໂມທະນາໄມເດີ ຜູ້ໃດບໍ່ມີເງິນບາດ ບໍ່ມີເງິນ ບໍ່ມີສົມບັດພັດສະຖານມາກມາຍກ່າຍກອງຄືເຂົາເຈົ້າ ປັດຕານຸໂມທະນາໄມ ນີ້ງ່າຍທີ່ສຸດ ແປວ່າຈັ່ງໃດ? ປື້ມໃຈ ຄັນເຫັນຜູ້ອື່ນເຮົາໄຫ້ ແລະ ກ່ອນໄຫ້ເຮົາດີໃຈ ຄືມາເອົາບຸນມື້ນັ້ນ ໃນຂະນະໄຫ້ເຫຼື້ອມໃສໃນພະພຸດ ພະທຳ ພະສົງ ບໍ່ແມ່ນເຈາະຈົງສະເພາະຄົນແປ ຫຼືວ່າຜູ້ເຮັດຢ່າງດຽວເດ້ ບໍ່ສະເພາະວັດ ບູຊາພຸດທຳສົງໂລດ ທົ່ວໂລກນະ ທົ່ວໄຕໂລກະທາດ ໂລກທັງສາມ ມີພະພຸດທະເຈົ້າເປັນປະມຸກນັ້ນນະ ນະ ເຮົາເຈາະຈົງໄປຈັ່ງຊີ້ ບໍ່ຜູ້ໃດຜູ້ໜຶ່ງ ມັນຈັ່ງບໍ່ເສຍໃຈ ດຽວເພິ່ນຊິເຈາະຈົງໃນອັນ ພະເທບນັ້ນເທບນີ້ ຫຼວງພໍ່ແຢ້ມ ເຫັນບໍ່ ເຂົາໄປ ເສຍໃຈວ່າ ບໍ່ເຫຼື້ອມໃສໃນພຸດທຳສົງຈ້ອຍ ໂອ້ຍ ຂະໜາດພະເທບພະທຳໄປເບິດ ພະທຳມະດາກໍຫຼໍ່ ມັນຊິເຫຼືອຫຍັງ ເພິ່ນວ່າ ນີ້ລະ ອັດສະຈັນໃຈ ໂອ້ ຕ້ອງສັງມາແຕກ ບັດກະໂປບັກເຂົ້າ ສັງມາໝັ້ນກວ່າ ໂອ້ ເຫຼືອແຕ່ຊຸມໂປບັກພ້າວນັ້ນລະ ຂັນທອງໄປລະ ນີ້ໃຫ້ເຈາະຈົງພຸດທຳສົງ ບູຊາພຸດທຳສົງໂລດ ເຂົ້າເມັດຫັກຜັກເສັ້ນດຽວ ບໍ່ກ່ຽວກັບຜູ້ນັ້ນຜູ້ນີ້ ນີ້ເປັນສັງຄະທານໃນບຸນກະຖິນນີ້ ເປັນກາລະທານພ້ອມ ສັງຄະທານແປວ່າໃຫ້ໝູ່ຄະນະໃຫຍ່ນັ້ນນະ ບໍ່ເຈາະຈົງຜູ້ໃດຜູ້ໜຶ່ງ ພິກສຸຈອນມາຈາກທິດສານຸທິດ ຈາກທິດນ້ອຍທິດໃຫຍ່ກໍມາພັກໄດ້ ມາວັດນີ້ໄດ້ ອັນແປເພິ່ນກໍໃຈກວ້າງ ບໍ່ຫວງ ບໍ່ອາວາດມັດສະລິຍະ ບໍ່ຂີ້ຖີ່ໃນໝ່ອງຢູ່ ບໍ່ຂີ້ຖີ່ໃນຍາດໂຍມ ບໍ່ຂີ້ຖີ່ໃນທຳ ບໍ່ຂີ້ຖີ່ໃນອາຫານ ນັ້ນນະ ໃຈກວ້າງ ໃຈໃຫຍ່ຢູ່ແລ້ວ ນີ້ລະ ຜູ້ມາກໍຮັບ ຜູ້ຢູ່ນີ້ກໍຮັບໄວ້ເພື່ອຜູ້ ເພື່ອໝູ່ນັ້ນນະ ແມ່ນມີບາດຫຼາຍໆໜ່ວຍ ໝອນຫຼາຍໆໃບນັ້ນນີ້ ຫຼາຍກໍເພື່ອໝູ່ ຈອນມາທັງທິດທັງສີ່ ໃຊ້ສອຍ ນີ້ເປັນບຸນ ນີ້ຄືເຮົາຖວາຍເປັນສັງຄະທານ ໝູ່ໃຫຍ່ ພະສົງໝູ່ໃຫຍ່ ພຸດທະເຈົ້າເປັນປະທານ ນີ້ກໍຖືວ່າພຸດທຳສົງນະ ແຕ່ບຸນທີ່ເວົ້າຫວ່າງຫັ້ນຄືບໍ່ມີຫຍັງເລີຍ ປັດຕານຸໂມທະນາໄມວ່າຫັ້ນ ອັນນີ້ຟັງເດີ ເອົາງ່າຍນີ້ ສຳລັບຫຼວງພໍ່ ມັນເບິດກະເປົາ ເຮັດຈັ່ງໃດ ເຮັດຈັ່ງຊີ້ບາດ ຜູ້ໃດໃຫ້ນະ ເຮົາສາທຸໂລດ ສາທຸດັງໆ ບໍ່ຕ້ອງສາທຸນະ ຍາມເພິ່ນເທດຈົບ ຍາມເພິ່ນຖວາຍທານ ສາທຸໂລດ ໃຫ້ໄດ້ຍິນເຖິງພົມມະໂລກ ຄືຢ່າງມື້ນັ້ນນະ ຍົກຕົວຢ່າງສົດໆນີ້ ຄືໄປຕຳບັກໂອນີ້ ອາຈານສົມບັດເພິ່ນແຈກເດັກນ້ອຍເນາະ ທັງແຈກເດັກນ້ອຍ ທັງຜູ້ໃຫຍ່ນັ້ນລະ ເພິ່ນວ່າທີແລກຈັກ 100 ຄົນ ເອົາໄປມາສຸດຢຽດນັ້ນ ນີ້ລະຂອງຟຣີ ບໍ່ມັກແຕ່ຟັງເທດກັບສີດຢາວ່າຊັ້ນດອກ ຄັນເຂົ້າໜົມເຂົ້າຕົ້ມ ຫຼວງພໍ່ເງິນນີ້ ວ້າຍ ມັນດີກວ່າຫຼວງພໍ່ທອງເພິ່ນເດ້ ຫຼວງພໍ່ທອງເວົ້າຢູ່ນີ້ ບໍ່ມີຜູ້ຢາກຟັງ ຄັນຫຼວງພໍ່ເງິນນີ້ເຕັມແລ້ວວ່າຊັ້ນ ແດດຮ້ອນປານໃດກໍອົດເອົາ ບາດຜູ້ເຮົາບໍ່ມີນີ້ນະ ຫຼວງພໍ່ນີ້ປີຕິຍິນດີ ຄັນຜູ້ໃດຫຍິບຍື່ນອີ່ຫຍັງໃຫ້ຜູ້ອື່ນໄດ້ກິນໄດ້ຢູ່ໄດ້ສຸກສຳບາຍ ເຮົາພຽງແຕ່ວ່າຈິດເຮົາຍິນດີປີດາກັບການທຳຄວາມດີຜູ້ອື່ນ ດີໃຈ ປັດຕານຸໂມທະນາໄມ ໂອ້ ຕາອອນຊອນ ໃຫ້ຜູ້ອື່ນມີຄວາມສຸກສຳບາຍ ປີຕິມັນເກີດຂຶ້ນຊາບຊານ ໂອ້ ລາງເທື່ອເຮົານີ້ດີກວ່າອັນເຮົາໄປຫາສວດຈົນແຂ້ວຂູນເອົາໄປໃຫ້ຜູ້ອື່ນວ່າ ພຽງແຕ່ແຜ່ປີຕິຍິນດີກັບຜູ້ອື່ນນີ້ ບໍ່ຕ້ອງໄປຫາສວດ ຈັ່ງເອົາເງິນໄປໃຫ້ຄົນ ບໍ່ຕ້ອງໄປຫາເທດຫາສອນອີ່ຫຍັງ ພຽງແຕ່ແຜ່ໄປສ່ຳນີ້ລະ ຍິນດີກັບການທຳຄວາມດີຂອງຜູ້ອື່ນ ງ່າຍບໍ່ແບບນີ້ນະ ມັນງ່າຍຄັກເດ້ແມ່ນບໍ່? ນະ ທານນີ້ມັນໄດ້ເສຍຂໍ້ແລກເທົ່ານັ້ນເດ້ ວັດຖຸທານ ອະໄພຍະທານກໍບໍ່ໄດ້ເສຍເງິນ ທຳມະທານກໍບໍ່ໄດ້ເສຍເງິນ ນີ້ ຂໍ້ແລກມັນແຄ່ວັດຖຸ ແລ້ວກໍຕາມກຳລັງຊັບເຮົາບາດ ເພິ່ນກໍບໍ່ໄດ້ບັງຄັບວ່າໜ້ອຍວ່າຫຼາຍ ສິນນີ້ກໍບໍ່ໄດ້ເສຍເງິນ ສະມາທານສິນນະ ຫ້າຂໍ້ ໂຫດຮ້າຍ ໄມ້ມືໄວ ໄມ້ໃຈເລັວ ໄມ້ຂີ້ໂກດ ໄມ້ໝົດສະຕິ ຮູ້ຈັກກົວພະພຸ້ນລະ. ບໍ່ຕ້ອງມາສະມາທານ ວ່ານຳຄົນເພິ່ນກໍໄດ້ ແນວໃດມັນດີກໍເຮັດເອົາໂລດ. ນີ້ກໍບໍ່ໄດ້ເສຍເງິນ ນັ່ງເບິ່ງລົມຫາຍໃຈເຈົ້າຂອງ ຫາຍໃຈເຂົ້າຮູ້ສຶກຕົວເມື່ອຄິງ ຫາຍໃຈອອກຮູ້ສຶກຕົວເມື່ອຄິງ ຫາຍໃຈເຂົ້າຍາວເຂົ້າສັ້ນ ຮູ້ສຶກຕົວເມື່ອຄິງ. ຟັງເທດຟັງທຳ ໄຫວ້ພະ ສະມາທານສິນ ເຮັດຫຍັງເປັນຄວາມດີກໍ ໂອ້ ນັ້ນນະ ບໍ່ໄດ້ເສຍເງິນຈັກບາດ ພາວະນາ ຄືຮູ້ຈັກເຈົ້າຂອງ ແຜ່ເມດຕາ ນີ້ດີກວ່າຖວາຍເຂົ້າມື້ລະ 300 ໝໍ້ ເພິ່ນວ່າ. ໝາຍຄວາມວ່າ ຖວາຍເຂົ້າກໍດີຢູ່ ແຕ່ວ່າອານິສົງນີ້ສູ້ການແຜ່ເມດຕາຊ່ວງແກ່ງູ ຊ້າງກັບຄືງູແລບລີ້ນບໍ່ໄດ້. ຖວາຍເຂົ້າມື້ລະ 300 ໝໍ້ ກໍອານິສົງບໍ່ຫຼາຍປານການພິຈາລະນາຄວາມບໍ່ທ່ຽງຢ່າງດຽວບໍ່ໄດ້. ນັ້ນກໍຄືທານສູງສຸດ ເຫັນຄວາມບໍ່ທ່ຽງ ຄວາມເກີດ ຄວາມດັບ ເຫັນຄວາມເກີດດັບ ນັ້ນລະສູງສຸດຕາມລຳດັບຈັ່ງຊີ້ລະນະ. ຍາດໂຍມກໍໃຫ້ເຂົ້າໃຈວ່າ ບາງເທື່ອເຮົາບໍ່ມີຊັບສິນສະລິງຄານ ເຫັນຜູ້ອື່ນທານເປັນລ້ານເປັນແສນ ເຮົາກໍເຫັນຊ້າງຂີ້ໄປຂີ້ຕາມຊ້າງບໍ່ໄດ້ເດ້. ເຮົາບໍ່ມີຫຍັງຊິໄດ້ບຸນບໍ່ ວ່າເຮົາໄດ້ຟັງນິທານທຸກປີລະ ຖວາຍເຂັມເຫຼັ້ມດຽວໄດ້ເປັນມະຫາເສດຖີ. ນີ້ເຮົາກໍແຜ່ເມດຕາໄປນະ ສາມຂໍ້ເວົ້າມາກໍບໍ່ໄດ້ເສຍເງິນເລີຍແມ່ນບໍ່? ຈະເລີນພາວະນາຊ່ອຍເຫຼືອຜູ້ອື່ນ ເວຍຍາວັດຈະໄມນີ້ ຂົນຂວາຍຮັບໃຊ້ ຊົ່ວຊິເປັນງານເປັນການ ໂອ້ ຈັດຕຽມອັນນັ້ນອັນນີ້ ດຽວກໍເບິ່ງຫ້ອງນ້ຳ ດຽວກໍແມ່ຄົວຂະຫຍັນຂັນແຂງ ຊ່ອຍກັນ ຮ່ວມດ້ວຍຊ່ວຍກັນ ບໍ່ເຫັນແກ່ຕົວນະ. ນີ້ຄືເວຍຍາວັດຈະໄມນະ ຂົນຂວາຍຮັບໃຊ້ ເສຍສະຫຼະຈິດອາສານະ. ນີ້ຄືບຸນເກີດຂຶ້ນອີກລະ. ອ່ອນນ້ອມຖ່ອມຕົນບັດ ອັບປະຈາຍະນາໄມ ໃຫ້ມັນຄົບ 10 ຂໍ້ເດີ. ອັບປະຈາຍະນາໄມນີ້ ອ່ອນນ້ອມຖ່ອມຕົນ ເດັກນ້ອຍຮູ້ຈັກຜູ້ໃຫຍ່ ຜູ້ໃຫຍ່ກໍແຜ່ເມດຕາເດັກນ້ອຍ ຕ່າງຄົນຕ່າງຮັກແພງກັນນະ ເຫັນເປັນພໍ່ເປັນພີ່ເປັນນ້ອງຕາມອາຍຸພັນສາ ພະກໍໄດ້ ຜູ້ບວດກ່ອນກໍພັນເຕ ຜູ້ຮອງລົງມາກໍອາວຸໂສ ໂຍມກໍຜູ້ບໍ່ເຄີຍເປັນພໍ່ເປັນແມ່ເປັນພີ່ເປັນນ້ອງ ບໍ່ມີເລີຍຢູ່ນີ້ ໃນສັງສາລະວັດ ທ່ານບໍ່ໂງ່ມາຫາກັນດອກ. ພະກໍມາຫຼາຍໝ່ອງຫຼາຍບ່ອນ ແມ່ນບໍ່? ບໍ່ຮູ້ຈັກກັນ ມື້ນີ້ແຕ່ປາງກ່ອນຮູ້ຈັກກັນ ແລ້ວມັນຈະໂງ່ມາຫາກັນ. ນີ້ກໍຄືອີກຂໍ້ໜຶ່ງຂອງບຸນ ບໍ່ໄດ້ເສຍເງິນ ອ່ອນນ້ອມຖ່ອມຕົນນະ. ເວຍຍາວັດຈະໄມກໍບໍ່ໄດ້ເສຍເງິນ ຟັງເທດນີ້ກໍບໍ່ໄດ້ເສຍເງິນລະບັດ. ຄືນເພິ່ນເອົາກັນເທດມາໃຫ້ຢູ່ ກໍເອົາຄືນຄືເກົ່າລະວ່າຊັ້ນ ເອົາໄປຕຸ່ມລົງກະຖິນວ່າຊັ້ນນະ. ມີຢູ່ ມື້ຄືນນີ້ກະເພິ່ນໃຫ້ຂາຍ 300 ກໍຈົກໃຫ້ອີກ ໃຫ້ມັນພໍ 500 ວ່າຊັ້ນນະ. ຜູ້ເພິ່ນໃຫ້ຫຼາຍກະສາທຸນຳເພິ່ນວ່າຊັ້ນ. ນີ້ເຮົາກະດີໃຈເດ້ບັດ ດີໃຈ ໄດ້ເວົ້າໄດ້ອັນນັ້ນໃຫ້ຟັງມື້ຄືນນີ້. ຜູ້ຟັງກະຫຼັບແດ່ຟັງແດ່ກະໄດ້ບຸນຄືກັນລະ ດີກວ່າບໍ່ຟັງເນາະ. ຕື່ນຂຶ້ນໄດ້ຈັກຕື່ນລະແມ່ໃຫຍ່ ຈັກ ເພິ່ນວ່າໄດ້ຫຼາຍຕື່ນຢູ່ກັບຄົນ. ນີ້ປັດຕາ ທຳມະເທດສະໜາໄມ ທຳມະເທດສະໜາໄມ ທຳມະສະວະນາໄມ ມັນຄູ່ກັນເນາະ ຜູ້ເວົ້າກັບຜູ້ຟັງເປັນບຸນນະ. ຂໍ້ຕໍ່ມາ ປຶ້ມປີຕິ ກ່ອນໃຫ້ດີໃຈ ຂະນະໃຫ້ເຫຼື້ອມໃສ ຫຼັງໃຫ້ປີຕິຍິນດີ ໂຈນບໍ່ໄດ້ ໂຈນປຸ້ນບໍ່ໄດ້ ວ່າຊັ້ນນີ້ລະ. ບຸນກຸສົນທີ່ເຮົາເຮັດນີ້ນະ ໃຫ້ດີໃຈເດີ ເງິນຢູ່ກະເປົານັ້ນເປັນຂອງຜູ້ອື່ນ ຄັນເຮົາຄວັກອອກມາທຳບຸນນີ້ເປັນຂອງເຮົາ ທ່ອງໄວ້ແຄ່ນີ້ລະ ສັ້ນໆ ຢູ່ໃນກະເປົາເຮົາເກັບໄວ້ເປັນຂອງຜູ້ອື່ນ ບໍ່ເປັນຕອນນີ້ກໍຕ້ອງເປັນຍາມໃດຍາມໜຶ່ງນັ້ນລະ ບໍ່ເປັນຕອນມີຊີວິດກໍເປັນຕອນຕາຍ ຕາຍກໍປະໄວ້ເບິດນັ້ນລະ. ແຕ່ວ່າຄັນເຮົາເອົາອອກໄປສະຫຼະໃຫ້ທຳບຸນນະ ເປັນຂອງເຮົາບັດນີ້ລະ ເປັນວ່າໂຈນປຸ້ນບໍ່ໄດ້ ໄຟໄໝ້ບໍ່ເສຍ ນ້ຳຖ້ວມບໍ່ເຖິງ ຄືເຮົາສະຫຼະອອກຫັ້ນນະ. ນີ້ຄືອີກຂໍ້ໜຶ່ງໃນບຸນ ປະຕິທານາໄມ ຫຼັງຈາກຟັງເທດ ຟັງທຳແລ້ວກໍເອົາບຸນໄປຕ້ອນຜູ້ເພິ່ນບໍ່ມາ ບຸນເດີວ່າ ເພິ່ນສາທຸເອົາກໍໄດ້ບຸນນຳກັນນະ. ຄັນເພິ່ນເຮີຍກໍແລ້ວແຕ່ຂອງເພິ່ນ ແຕ່ເຮົາຕ້ອງແຜ່ເມດຕາຊະກັນ ເຮັດໃຈດີໆ ມາວັດໃຈດີ ອອກໄປກໍດີໃຈ ມາວັດດີໃຈ ອອກໄປກໍດີໃຈ ມາວັດໃຈເຢັນ ອອກໄປກໍເຢັນໃຈ ມັນຈັ່ງຊິຄຸ້ມຄ່າ. ອ້າວ ຂໍ້ສຸດທ້າຍບັດ ທິດຖຸຊຸກຳ ທຳຄວາມເຫັນໃຫ້ຕົງ ຊິໄປວັດໃດໝ່ອງໃດກໍພະຍາຍາມຟັງ ຜູ້ເພິ່ນສະແດງທຳ ຫຼວງປູ່ຫຼວງຕາ ພະນ້ອຍພະໃຫຍ່ ໂດຍສະເພາະກິດຈະກຳຟັງເທດນີ້ ຕໍ່ໄປຢາກໃຫ້ຫຼາຍໆ ຫຼືຊິຫາເງິນມາຈ້າງຟັງບໍ່ເນາະປີໜ້າ ຜູ້ລະ 100 ບໍ່ເນາະ ຈັ່ງຊິຫຼາຍກວ່າຕົ້ນເສົາ. ໂອ້ ຢ່າປານນັ້ນເຖາະເນາະ. ໄດ້ຈ້າງຟັງເທດເອົາ ແລ້ວຖ້າຈ້າງເຈົ້າຂອງເທດກໍພໍແຮງແລ້ວ ມາຈ້າງຄົນຟັງເທດມັນກໍເກີນໄປເນາະ. ທິດຖຸຊຸກຳນີ້ ທຳຄວາມເຫັນໃຫ້ຕົງນະ ໄດ້ຍິນຂອງໃໝ່ໃສ່ໃຈຂອງເກົ່າ ບັນເທົາກັງຂາ ມີສຳມາທິດຖິ ມີຈິດຜ່ອງໃສເດ້. ຄັນເຮົາຟັງອົງນັ້ນບໍ່ເຂົ້າໃຈກໍອົງນີ້ ອົງນັ້ນ ຟັງມາເລື້ອຍໆ ກໍເກີດປັນຍາເທົ່ານັ້ນວ່າ ປັນຍາເກີດຈາກການຟັງ ການຄິດພິຈາລະນາ ນຳມາປະຕິບັດ. ນັດຖິປັນຍາສະມາພາ ຄັນເຮົາເກີດປັນຍາແລ້ວກໍບໍ່ທຸກເລີຍ. ເຮົາທຸກຍ້ອນມັນໂງ່. ຄັນບໍ່ໂງ່ນີ້ບໍ່ທຸກ. ຄວາມທຸກຈະໄມ່ໂຜລ່ ຖ້າໄມ່ໂງ່ເລື່ອງຜັດສະນະ. ຄວາມທຸກເກີດທີ່ຈິດ ຖ້າໄມ່ທຳຜິດເລື່ອງຜັດສະ. ຄວາມທຸກເກີດໄມ່ໄດ້ ຖ້າເຂົ້າໃຈເລື່ອງຜັດສະ. ຄວາມທຸກມັນຢູ່ນີ້ ຄວາມທຸກເກີດທີ່ຈິດເດ້ ຖ້າທຳຜິດທີ່ຜັດສະ ຄືການເຫັນ ການໄດ້ຍິນ ການ ລິ້ມລົດ ການຖືກຕ້ອງສຳຜັດນະ ທັງຕາ ຫູ ຈະມູກ ລີ້ນ ກາຍ ໃຈ. ສະນັ້ນ ປັນຍານີ້ສຳຄັນ ຢ່າຢູ່ດ້ວຍປັນຫາ ຈົ່ງຢູ່ດ້ວຍປັນຍາ. ຄັນມີປັນຫາແລ້ວ ເອົາປັນຫາລະມາເປັນເວທີພັດທະນາປັນຍາ ປ່ຽນປັນຫາເປັນປັນຍາ ແປທຸກໃຫ້ເປັນທຳໃຫ້ໄດ້ ໂດຍການສຶກສາທຳ ຟັງທຳ ນຳທຳໄປປະຕິບັດຈົນເປັນທຳ. ມື້ນີ້ກໍຂໍອະນຸໂມທະນາສາທຸການນະ ໃຫ້ພີ່ນ້ອງຍາດໂຍມທຸກຄົນທີ່ມາຮ່ວມດ້ວຍຊ່ວຍກັນບຸນກະຖິນປະຈຳປີ 2568 ນະວັດປ່າກໍ ປ່າໜອງສະໜົມເຮົານີ້ລະ ສາຍບຸນສາຍທຳມາຕຸ້ມມາໂຮມໃຫ້ດີໃຈ ປຶ້ມໃຈເດີ. ບໍ່ຕ້ອງໄປຄິດນຳສິ່ງເຮົາເສຍສະຫຼະໄປ ສະຫຼະຂອງເສຍໄປ ໃຈກໍຜ່ອງໃສ ສະຫຼະວ່າ ໃຫ້ປຶ້ມປີຕິຍິນດີ ຄວາມເຈັບຢ່າໄດ້ ຄວາມໄຂ້ຢ່າສູ່ມີ ສຸຂີສຸໄຂຕະຫຼອດໄປຕະຫຼອດປີ ຮຸ່ງເຮືອງ ໃຫ້ຮຸ່ງເຮືອງຮ່ຳລວຍ ຮຸ່ງເຣວ ຮຸ່ງໂລດ ຮົ່ມເຢັນ ຢ່າຈົນ ຢ່າເຈັບ ຢ່າເຈັງ ຢ່າຈາກກັນງ່າຍ ສຸຂີໝັ້ນສະເໝີໝັ້ນເຄືອເກົ່າ ຄວາມເຈັບຢ່າສູ່ໄດ້ ຄວາມໄຂ້ຢ່າສູ່ມີ ເປັນເສດຖີທຳ ເສດຖີທອງ ດ້ວຍກັນທຸກຄົນທຸກທ່ານເທີ້ນ. ຕໍ່ໄປຮັບພອນພາສາບາລີ ສືບຕໍ່ໄປ.